ସଖା, ହେନ୍ତା ରୁଷଲେ ହେବା କେଁ? ତେଣୁ କରି କାଣା ହେଇଛେ ଜାଣିଛ ସଖା? କୃଷ୍ଣ ଅଭିନୟରେ ଆଜ୍ଞା 50 ଗୋଟି ଭାରତ ମୁଦ୍ରା ପ୍ରଦାନ କରିଛନ୍ ଏବଂ ଆମର ଢୁଲିଆକେ 20 ଗୋଟି ଭାରତ ମୁଦ୍ରା ପ୍ରଦାନ କରିଛନ୍ ଏବଂ ଗୋଟେ ପ୍ରଶ୍ନଟେ ଲେଖିଛନ୍। ସଖା, ଭଗବାନ ତାଙ୍କର ମଙ୍ଗଳ କରୁ ବୋଲ ଆନନ୍ଦେ କହ ଏକବାର। ଗଣେ ନାରାୟଣ ରୁଦ୍ରେ ଅମ୍ବିକେ ଭାସ୍କରେ ତଥା ଏହି ପଞ୍ଚଦେବୀ ଦେବତା ତାଙ୍କର ଜୟ ଜୟ କରୁ ବୋଲ ଆନନ୍ଦେ କହ ଏକବାର। ଆଉର ବାରେ, ଆହା ଶିରରେ ଚନ୍ଦିକା ଚୂଳ, ଚୂଳେ ରହିଛି ଓଁକାର। ବାବୁରେ ମୁକୁନ୍ଦ। ହଁ, ହଁ। ଆମର ହେଲେ ନି ହେଲେ ଆମର ବାପ ବି ଜନମ ବି କରିଛେ ଆମକୁ। ହଁ, ହଁ, ହଁ। ଇହାଦେ ମକସଦରେ ପଳବା ଇହାଦେ। ତେଣୁ କରି, ଆହା ଶିରରେ ଚନ୍ଦିକା ଚୂଳ, ବାବୁରେ ଚୂଳେ ରହିଛି ଓଁକାର। ଭକ୍ତ ଗଣ କର ଧ୍ୟାନ ରସିକ ସାହୁ ରଞ୍ଚନ। ଭକ୍ତ ଗଣ କର ଧ୍ୟାନ ରସିକ ସାହୁ ରଞ୍ଚନ, ପରମ ବ୍ରହ୍ମ ସେ କାହ୍ନୁ ନିରଞ୍ଜନ। ସଖା ହୋ, ଆଜ୍ଞା 50 ଟଙ୍କା ପ୍ରଦାନ କରିଛନ୍, 50 କୋଟି ଭାରତ ମୁଦ୍ରା ପ୍ରଦାନ କରିଛନ୍। ଆଉ ଗୋଟେ ପ୍ରଶ୍ନଟେ ଲେଖିଛନ୍ ସଖା, ନିଜ ଶାଶୁକୁ କିଏ ମାଇପ ରୂପରେ, ସ୍ତ୍ରୀ ରୂପରେ ଗ୍ରହଣ କରିଥିଲା ଆଉ ରଖିଥିଲା? ନିଜର ଶାଶୁକେ କିଏ ତାର ମାନେ ମାଇପ କରି ଗୋଟେ ସ୍ତ୍ରୀ କରିକି ରଖିଥିଲା? ଦେଖବୁ, ଶିଖବୁ, ଦେଖ, ଶିଖବୁ ତୁଇ। ତେଣୁକରି ଆଜ୍ଞା 50 ଟଙ୍କା ଦେଇଛନ୍ ଏବଂ ପ୍ରଶ୍ନ କଲେ, ନିଜର ଶାଶୁକେ କିଏ ମାଇପ ରୂପରେ ରଖିଥିଲା? ପ୍ରଶ୍ନ କରିଛନ୍। ଯାହା ବି ଜାନମା ସଖା କହେମା। କେନ୍ତା ବତରେ ଯିମା ଜାନିଛ? ସଖା ହୋ, ଏ ଶୁଣ ଶୁଣ ସୁଗୟନ, ଶୁଣ ଶୁଣ ସନ୍ଥଜନ, ପ୍ରଶ୍ନର ଉତ୍ତର। ବୁଝାଇଣ କହିଦେବି ଆଜ୍ଞା, ବୁଝାଇଣ କହିଦେବି ଏ ସଭା ମଧ୍ୟର। ମୁଁ ବୁଝାଇଣ କହିଦେବି ଏ ସଭା ମଧ୍ୟର। କାଣା ହେଇଛେ ଜାନିଛ ସଖା ହୋ? କେନ୍ତା ମତରେ ଅଛେ ସଖା? ଆଜ୍ଞା ଯେତେବେଳେ ନିଜେ ଭଗବାନ ହେଲେ ଅବତାର। ସଖା, ଭଗବାନ ଅବତାର ହେଲେ। ଅବତାର ହେଲେ? 10 ଅବତାର ହେଲେ। ମତ୍ସ୍ୟ, କଚ୍ଛପ, ବରାହ, ନରସିଂହ, ବାମନ, ପରଶୁରାମ, ରାମ, ବୌଦ୍ଧ, ହଳଧର, କଳ୍କୀ, 10ଟା ଅବତାର ହେଲେ। ଏଇଟା କେନ୍ ଅବତାର ଆରମ୍ଭ ହେବା ଜାନିଛ ସଖା ହୋ? ଆଜ୍ଞା ତୃତୀୟରେ ବରାହ ରୂପେ ହେଲେ ଅବତାର। ବୁଝାଇଣ କହୁଅଛି। ସନ୍ଥ ନର। ସଖା, ଆଜ୍ଞା ହିରଣ୍ୟାକ୍ଷ ହିରଣ୍ୟ ଯେ ଦୁଇ ଅସୁର ଯେ ଜାଣ। ହିରଣ୍ୟ ପୃଥିବୀକୁ ଯେ, ହିରଣ୍ୟ ପୃଥିବୀକୁ ଯେ ସମୁଦ୍ରେ ପକାଇଲେ ପୁଣ। ରାଜୀବ ଲୋଚନ, ଜୟ ରାମ, ଜୟ ରାମ ହେ ରାଜୀବ ଲୋଚନ। ତେଣୁକରି ହିରଣ୍ୟ ଏବଂ ହିରଣ୍ୟାକ୍ଷ ଇ ଦୁଇଟା ଅସୁର କାଣା କରିଛନ୍ ଯେ ଆଜ୍ଞା, ହିରଣ୍ୟ କାଣା କଲେ, ଇ ପୃଥିବୀକେ ନେଇକରି ସମୁଦ୍ରରେ ପକେଇଦେଲେ। ସମୁଦ୍ରରେ ନେଇକରି ପକେଇଦେଲେ ଏଇ ପୃଥିବୀକେ। ତେଣୁକରି ଭଗବାନ କାଣା କଲେ? କାଁ ବୋଇଲେ? ହେ ବରାହ ରୂପ ହୋଇଣ ଦନ୍ତ ମୂଲେ ଜାଣ। ନିଜେ ପୃଥିବୀକୁ ଯେ ସତେ କରିଲେ ଧାରଣ। ଜୟ ରାମ, ଜୟ ରାମ ହେ ରାଜୀବ ଲୋଚନ। ରାଜୀବ ଲୋଚନ ରାମ ହେ ବାଦଲ ଶ୍ୟାମ। ସଖା, ସେ ପୃଥିବୀକେ ଯେତେବେଲେ ସମୁଦ୍ରରେ ଫିଙ୍ଗି ଦେଇଛନ୍ ହିରଣ୍ୟ, ଭଗବାନ ବରାହ ଅବତାର ହେଲେ, ଆଉ ଦନ୍ତ ଅଗ୍ରରେ ଦନ୍ତମୂଳରେ ପୃଥିବୀକେ ଧାରଣ କଲେ। ତାରପରେ କାଣା ହେଲା? ସେ ପୃଥିବୀକେ ଦନ୍ତରେ ଧରିକରି ଆନିକରି ଫେର ରଖିଦେଲେ ଯେନଟା ସେନ। ତାରପରେ ଉଗ୍ର ରୂପ ଧାରଣ ଯେ ହେଲେ ଭଗବାନ। ଏ ଦେବତା ଦେଖିଣ ମହା ଭୟ କଲେ ପୁଣ। ଜୟ ରାମ, ଜୟ ରାମ ହେ ରାଜୀବ ଲୋଚନ। ରାଜୀବ ଲୋଚନ ଦୁର୍ବାଦଳ ଶ୍ୟାମ, ଦୁର୍ବାଦଳ ଶ୍ୟାମ, ଦୁର୍ବାଦଳ ଶ୍ୟାମ। ତେଣୁକରି ଯାଇକି ଆସେ ଧୀର ପାଣି ପଥର କାଟେ। ତେଣୁକରି କାଣା ହେଇଛେ ସଖା? ସଖା, ସେଇ ସମୟରେ ଉଗ୍ର ରୂପ ଧାରଣ କଲେ ଭଗବାନ। କିଏ? ବରାହ ଭଗବାନ। ବରାହ ଅବତାରେ ସେ ଉଗ୍ର ରୂପ ଧାରଣ କଲେ, ଦେବତା ମାନେ ଦେଖିକରି ମହାଭୟ କଲେ। ଡରି ମଲେ ସମସ୍ତେ। କାଣା କରସୁ, କାଣା କରସୁ ବୋଇଲେ। ତେଣୁକରି ଗଲେ କେନ୍କେ, ସେ ପୃଥିବୀ ଟିକେ ଯେନ୍ଟାକି ଦନ୍ତ ଅଗ୍ରରେ ଧରିଛନ୍ ଆଉ ଥୋଇ ଦେଇଛନ୍। ତେଣୁକରି ବାବୁରେ, ତାହାକେ କାଣା କଲେ? ସେ ବସୁମାତାକୁ ଯାଇ ଜଣାଇଲେ ସେ ବହନ। ପ୍ରଭୁଙ୍କର ମନ ଶାନ୍ତି କର ଗୋ ଆପଣ। ଜୟ ରାମ, ଜୟ ରାମ ହେ ରାଜୀବ ଲୋଚନ। ରାଜୀବ ଲୋଚନ ରାମ ହେ ଦୁର୍ବାଦଳ ଶ୍ୟାମ, ଦୁର୍ବାଦଳ ଶ୍ୟାମ, ଦୁର୍ବାଦଳ ଶ୍ୟାମ, ଦୁର୍ବାଦଳ ଶ୍ୟାମ, ଦୁର୍ବାଦଳ ଶ୍ୟାମ, ଦୁର୍ବାଦଳ ଶ୍ୟାମ। ତେଣୁକରି ସେ ବସୁମତୀ ବସୁମାତାକେ କହିଲେ, ତେଣୁକରି କାଣା ହେଇଛେ ଜାଣିଛ? ସେ ବସୁମାତା କାଣା କଲେ? ଅତି ସୁନ୍ଦର ନାରୀ ରୂପ, ଗୋଟେ ସୁନ୍ଦରୀ ନାରୀ ରୂପ ଧାରଣ କରି ଆସିକରି ଉଗ୍ର ରୂପ ଧାରଣ କରିଛନ୍ ବରାହ ଭଗବାନ। ସେ ଆଗମୁଣେ ଆସିକରି ଠିଆ ହେଲେ। ତାହା ଦେଖି ଭଗବାନ ତାକୁ କଲେ ଆଲିଙ୍ଗନ। ସେ କୋପରୁ ଶାନ୍ତି ହୋଇଲେ ଦେଖ ଭଗବାନ। ବସୁମତୀ ମାତାକେ ଆଲିଙ୍ଗନ କଲେ, ତାଙ୍କର ଅଧରେ ଚୁମ୍ବନ ଦେଇକରି ତାଙ୍କର ସାଙ୍ଗରେ ପ୍ରେମ କଲେ, ପ୍ରୀତି କଲେ। ତାରପରେ ତାଙ୍କର କୋପଟା, ଉଗ୍ର ରୂପଟା ଶାନ୍ତି ହେଇଗଲା। ତେଣୁକରି ଭଗବାନକେ କାଁ ବୋଲୁଛନ୍? ସେଇ ସମୟରେ ଭଗବାନ ଯେତେବେଳେ ଯାଉଛନ୍, ବସୁମତୀ ମାତା କାଁ ବୋଲୁଛେ? ଏ ବସୁମତୀ ବୋଇଲେ ଯେ ଶୁଣ ଭଗବାନ, ଏ କିମ୍ପା ମତେ ଛାଡ଼ି ଯିବ ଏକା ଯେ କରିଣ। ଜୟ ରାମ, ଜୟ ରାମ ହେ ରାଜୀବ ଲୋଚନ। ରାଜୀବ ଲୋଚନ ରାମ ହେ ଦୁର୍ବାଦଳ ଶ୍ୟାମ। ଦୁର୍ବାଦଳ ଶ୍ୟାମ, ଦୁର୍ବାଦଳ ଶ୍ୟାମ, ଦୁର୍ବାଦଳ ଶ୍ୟାମ। ତେଣୁକରି ସେ ବସୁମତୀ ମାତା କହୁଛନ୍, ହେ ପ୍ରଭୁ, ତମେ ଜନ୍ମ କଲ ମତେ, ତମେ ମତେ ଜନ୍ମ କଲ, ତମର କନ୍ଦମୂଳରୁ ଜନ୍ମ ହେଲି ପୁରୁଷ ରୂପରେ, ପୁରୁଷ ରୂପରୁ ମତେ ନାରୀ କରିଦେଲ। ପୁରୁଷ ରୂପରେ ଭଗବାନଙ୍କର କନ୍ଦମୂଳ ଜନ୍ମ ହେଲି, କଳ୍ପବଟରେ ଭଗବାନ ଶୟନ କରିଛନ୍। ସେନ ଜନ୍ମ ହେଲେ କିଏ? କର୍ଣ୍ଣରୁ ମଧୁ କୈଟଭ, ଏ ଦୁଇଟା ଅସୁର ଜନ୍ମ ହେଇଥିଲେ। ସେ ସମୟରେ ମେଦ ମେଦିନୀ ବନିଥିଲ ପ୍ରଭୁ, ତାପରେ ମତେ ନାରୀ କରିଦେଲ, ଧରଣୀ କରିଦେଲ, ବସୁମତୀ କରିଦେଲ, ବସୁଧା କରିଦେଲ, ନାରୀ କରିଦେଲ। ଆଉ ଇହାଦେ ମୋର ସାଙ୍ଗରେ ତମେ ଏଇ ପ୍ରୀତି କରି କରି ମତେ ଛାଡ଼ି କରି ପଳେଇ ଯିବ କେ? ତେଣୁକରି ଭଗବାନ କାଁ ବୋଇଲେ? ଇ ଜନ୍ମେ, ଇ ବରାହ ଅବତାରରେ ମତେ ତୁମେ ଆର ନାଇଁ ପାଇ ପାରନ। କେତେବେଳେ ପାଇବ? ଯେତେବେଳେ ମୁଇଁ କୃଷ୍ଣ ଅବତାର ହେମି, କୃଷ୍ଣ ଅବତାର ହେମି, ତମେ ଯାଇକରି ସତ୍ୟଭାମା ରୂପରେ ଜନ୍ମ ହେବ, ତୁମର ନା ସତ୍ୟଭାମା ହେବା, ଆଉ ସେଇ ସମୟରେ ଆମେ ଭେଟ ପଡ଼ମା ବୋଇଲେ। ଆଜ୍ଞା ପ୍ରଶ୍ନ କରିଥିଲେ, ଶାଶୁକୁ କିଏ ମାଇ ରୂପରେ, ସ୍ତ୍ରୀ ରୂପରେ ଗ୍ରହଣ କରିଥିଲେ? ଭଗବାନ ବରାହ ଅବତାର ହେଇଛନ୍। ତ ବରାହ ଅବତାର ହେଇଛନ୍, ସେ ସମୟରେ ଏଇ ପୃଥିବୀ ଯେନ୍ଟା କି ବସୁମତୀ ମାତାକେ ନିଜେ ସ୍ତ୍ରୀ ମାଇପ ରୂପରେ ଗ୍ରହଣ କଲେ। ଆଉ ସେଇ ସମୟରେ ମଙ୍ଗଳ ଗ୍ରହ ଏବଂ ନାରକାସୁର ଜନ୍ମ ହେଇଥିଲେ ବସୁମତୀଙ୍କର ଗର୍ଭରେ। ବରାହ ଭଗବାନଙ୍କର ବ୍ରହ୍ମର ବସୁମତୀଙ୍କର ଗର୍ଭରେ ନାରକାସୁର ଜନ୍ମ ହେଲେ। ତେଣୁକରି ସଖା, କାଣା ହେଇଛେ ଜାନିଛ? ଶାଶୁଙ୍କୁ କିଏ ମାଇପ ରୂପରେ ଗ୍ରହଣ କଲେ? ବସୁମତୀକେ। ଭଲସେ ଧ୍ୟାନ ସେ ଶୁନୁନ୍। ବସୁମତୀକେ, ଏ ପୃଥିବୀକେ ଗ୍ରହଣ କଲେ ବରାହ ଭଗବାନ, ପ୍ରୀତି କଲେ ତାଙ୍କର ସାଙ୍ଗେ। ହେଲେ ତାଙ୍କର ଶାଶୁ କେନ୍ତା ମାତ୍ରେ ହେଲା ଜାନିଛ? ଭଗବାନ ଯେତେବେଲେ ଅବତାର ହେତେ ଯାଉଛନ୍, ମତ୍ସ୍ୟ, କଚ୍ଛପ, ବରାହ, ନରସିଂହ, ବାମନ, ପରଶୁରାମ, ତାପରେ ଆସିଗଲା 7 ନମ୍ବର ଅବତାର। ଯେତେବେଲେ ରାମ ଅବତାର ହଇଲେ ଯେ ପୁଣ, ସଖା, ସପ୍ତମରେ ଭଗବାନ ରାମ ଅବତାର ହେଲେ। ହେଲେ ସୀତାଙ୍କର ମାତା ଦେଖ ଇ ବସୁଧା ଯେ ପୁଣ। ତେଣୁ କରି ଶାଶୁ ଦେଖ ହଇଲା ତାଙ୍କର। ବରାହ ରୂପରେ ପ୍ରୀତି କଲେ ଚକ୍ରଧର। ଜୟ ରାମ, ଜୟ ତେଣୁକରି ଭଗବାନ ବରାହ ଅବତାରରେ ଏଇ ବସୁଧା ମାତାକେ, ବସୁମତୀକେ ପ୍ରେମ କରିଥିଲେ। ଯେତେବେଲେ ଆଜ୍ଞା ସପ୍ତମ ଅବତାର ହେଲେ, ହେ ଭଗବାନ ତ ଅବତାର ହେଇଛନ୍, ତେଣୁକରି ସପ୍ତମରେ ଶ୍ରୀରାମ ଅବତାର ଯେତେବେଲେ ହେଇଛନ୍, ସୀତା ଏଇ ବସୁଧା ମାତାରୁ ଆସିଛନ୍। ସୀତାଙ୍କର ଗୁଟେ ମାତା ହେଲେ ବସୁଧା। ତେଣୁକରି ଭଗବାନ ତାଙ୍କର ଶାଶୁକେ ବି ଗ୍ରହଣ କରିଛନ୍। ଏହିପରି ପୁରାଣରେ ପ୍ରମାଣ ଅଛି। ତେଣୁକରି ଆଗକେ ଟିକେ ଯିବାର୍କେ ପଡବା। ହରି ହେ ଜୟ ନୀଳ ଲକ୍ଷଣ ମୁରାରୀ।